ଫ୍ରେଣ୍ଡ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଆପଣମାନେ ଭଲ ଥିବେ। ମୁଁ ବି ଭଲ ଅଛି। ଗୁଡ୍ ମର୍ଣ୍ଣିଂ। ବହୁତ ଦିନ ପରେ ଆଜି ବ୍ଲଗ୍ ଷ୍ଟାର୍ଟ କଲି। ବ୍ୟସ୍ତ ଥିଲି, ସେଥିପାଇଁ ବ୍ଲଗ୍ ଷ୍ଟାର୍ଟ କରିପାରୁନଥିଲି। ଚାଲନ୍ତୁ ଦେଖିବେ ମୁଁ କ'ଣ କ'ଣ କରିଛି। ହେଲାଣି। ଏଇଟା ବନ୍ଧାକୋବି ଭଜା କରିଛି ଗ୍ରୀନ୍ ମଟର ଦେଇକିରି, ଶାଗ ଭାଜିଛି, ଡାଲି ବସିଛି। ଚାଲନ୍ତୁ ଦେଖିଦେବି। ପହିଲା ଆଞ୍ଚରେ ଡାଲି ବସିଛି। ବହୁତ ଦିନ ପରେ ହିଁ ବ୍ଲଗ୍ ଆଜି ଷ୍ଟାର୍ଟ କରୁଛି। ବ୍ୟସ୍ତ ଥିଲି, ସେଥିପାଇଁ ବ୍ଲଗ୍ ଷ୍ଟାର୍ଟ କରିପାରିନି। ଆପଣମାନେ ସବୁ ଭଲ ଅଛନ୍ତି ତ? ମୁଁ ରୋଷେଇ ଘରେ ହିଁ ଅଛି, ରୋଷେଇ କରୁଛି। ଏଠି ବାଇଗଣ ଭର୍ତ୍ତା କରିଛି। ସରିଲା ମୋ ରୋଷେଇ। ସରିଲା ମୋ ରୋଷେଇ। ଏବେ ଘରକୁ ଯିବି। ଖାଇନି, ଖାଇବି, ପୁଅକୁ ଶୋଇଲା ପରେ ଖାଇବି। ଆଜି ମୋ ପୁଅକୁ ବି ଦେଖେଇବି, ଆମେ ମା ପୁଅକୁ ଦେଖେଇବୁ ଆଜି, ଦେଖିବ ଆପଣମାନେ। ବହୁତ ଦିନ ପରେ ବ୍ଲଗ୍ କରିନି। ବାଏ। ହନୁ ଡଉଁଛି, ଏଇ ଦେଖ, ହନୁ ଡଉଁଛି, ହନୁ। କେମିତି କେମିତି? ଆଉଥରେ, ଆଉଥରେ, ଆଇଠି ପଠେଇବି। ହ୍ୟାଲୋ ଫ୍ରେଣ୍ଡ, ଏଠି ରାତି ପାଇଁ ରୁଟି କରିକି ଏଠି ରାତି ପାଇଁ ରୁଟି କରୁଛି। ଏଇଟା ଗୋଟେ ମିକ୍ସ ଭେଜ୍ କରୁଛି, ସବୁ ପ୍ରକାର ପକେଇ, ଫୁଲକୋବି, କଖାରୁ ଫଖାରୁ ପକେଇକି ମିକ୍ସ ଭେଜ୍ କରୁଛି। ଏଇଟା ରୁଟି, ରାତିରେ ଆମେ ରୁଟି ଖାଉଛୁ। ତାକୁ ସନ୍ଧ୍ୟାବେଳେ ଉପମା କରିଥିଲି, ଦେଖେଇନି। ହେଇଗଲା ରୋଷେଇ, ଦିନ ଯାକର କାମ ସରିଲା। ଆମେ ଏବେ ରାତିରେ ଖାଇବୁ, 9ଟା ବେଳେ ଖାଇବୁ ସମସ୍ତେ। ବାଏ। ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ଲାଇକ୍ କରନ୍ତୁ। ବାଏ। ରାତିରେ ମୋ ବାବା ନ ଶୋଇକିରି ଖାଲି ଖେଳୁଛି। ତାକୁ ଟୋଟାଲି ରାତିରେ ହିଁ ନିଦ ହିଁ ହଉନି, ସେ ଖାଲି ଖେଳୁଛି। ବାବା, ହନୁ କେମିତି ଡିଅନ୍ତି? ଏ ଦେଖନ୍ତୁ, ସେ କେମିତି ହନୁ ଡେଉଁଛି ବୋଲି କହିଦଉଛି। ହାଏ କର, ହାଏ କର ତ। ବାଏ।